เนาะห้องแมวเว้ยแมวเนาะห้องมาแมวแม่ตะมี่เหรอไอ้ได้ทําให้ทําผู้ดีเยมเนี่ยเอาได้ป่ะဒါလေးတစ်ခုခိုင်တာကိုဖြစ်မြအောင်ကိုမလုပ်နိုင်ဘူးဒီဖုန်းကြီးပဲတုံတာမိမပေါ့အမေကလည်းတမီဒါလေးတစ်ခုမေးတာကိုစူးနေတာလူကြားမကောင်းအမေစူးမပဲတမီကိုကိုတော်တရိယာသွားတမီကိုကိုတော်တမီမမေးမေးတမီကိုဘယ်တော့မှမစူးအမေကိုပြောမှမလွမ်းတော့အမလေအကောင်လားတရိယာနေလဲအကောင်နေသွားနေကြောက်ရင်လားမနေနဲ့ဟာလို့ပြောတကယ်ကြည့်ရယ်နည်းနည်းကြည့်လို့ရရရှိရယ်နော်မင်းနဲ့အောင်နော်ဇောလာခဲ့လာမလာမဲစိတ်ချနေရအဲ့ပါမမေဘူးနော်ဟာနော်ဟဲ့စနေနိုင်ဖို့ရကျွန်တော်ရပြီးပါပြီနင်လားမဖြစ်ဘူးလားအော်ငါမေ့သွားတော့ไอ้กองๆน่ะไอ้ปอซอนโหเตยไล่ป่าเหรอแฮ่เนี่ยหนูบอกมาแล้วงาโกโก้เราตรียาล่ะพี่ฮะดีล่ะงาโกโก้อ่ะดิอย่างน้องอ่ะงาทูทอเรียลชื่อแล้วสวยงาอเมียนฟุ้งซ่านนูนี่จ้าตู่ตรียาไล่ตาฮะได้ๆတရားနောင်မရတော့ကွာကွာရှာနေတော့မပါနဲ့မောင်းမြောင်းကွာပြေးပါအေးပါတရားဘာကိစ္စလဲဟာမေဘတ်တေးမြေတဲ့ဟဲ့ဟောနင်ငါမွေးနေသွားတော့ရမေ့နေတာတည့်ရလေနင်မေ့တယ်နော်ငါဆပ်ပရိုက်လုပ်ပေးတာဟုတ်လားဒါနဲ့ကိန်းမောင်ရအကြီးပဲလားဒါတော့တက်နေတယ်လုပ်ပေးมันนึกว่าสงฆ์กูกูอ่ะงาไก่หมูจีเนี่ยอายุจีเนี่ยเซอร์ไพรส์ลูกเลยอ่ะฮะเพียงแต่งากูกูเราตรียาล่ะเป็นไงเจ๊แล้วอ้าลงจังเนี่ยนี่กูกูจังเนี่ยไม่รู้ว่ามันนี่เนาะดันแน่นี่บ่าวเนี่ยอเมียนตรียาได้เลยนี่กูกูสิดูเอ๊ะคุณอาซินามิเดงากูกูนําแม่งามีนี่ล่ะ